မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈ ၸၢႆးပဝ်ႇလႅင်းၼႆႉၵေႃႈၼေႃႈ လႆႈမႃးလၢတ်ႈလွင်ႈ ၽြႃးပဵၼ်ၸဝ်ႈ မႃးသႃႇသူမ်ပႃႇရမီႇၼႆႉၵေႃႈၼေႃႈ ၵူႈၵေႃႉၶႃႈၼေႃႈ။ မိူဝ်ႈၼၼ်ႉဝႃႈ ၽြႃးပဵၼ်ၸဝ်ႈ သမ်ႉလူင်းမႃးၵိူတ်ႇမႃးပဵၼ်ပၢင်တၢႆးၶႃႈဝႃႈၼေႃႈ။ ၵိူတ်ႇမႃးပဵၼ်ပၢင်တၢႆးသေယဝ်ႉ သမ်ႉႁႃၵိၼ်လဵင်ႉတွင်ႉၶႃႈဝႃႈ။ မီးဝၼ်းၼိုင်ႈ မိူဝ်ႈၼႆႉ 15 ၶမ်ႈ ၼႆႉၼႆဝႃႈ ပဵၼ်ဝၼ်းၽြႃးၼၼ်ႉၶႃႈၼေႃႈ။ 15 ၶမ်ႈ ၼႆႉၼႆဝႃႈ ၵဝ်ၶႃႈဢမ်ႇမီးသင်လူႇတၢၼ်းၼႆဝႃႈ ၵဝ်ၶႃႈတေဢဝ်တူဝ်ၸႂ်ၵဝ်ၶႃႈၼႆႉလူႇတၢၼ်း ၼႆဝႃႈ။ ၵမ်းၼႆႉ ပၢင်တၢႆးၼၼ်ႉၵေႃႈ တေဢဝ်တူဝ်ၸႂ်လူႇတၢၼ်းဝႃႈ။ ၵမ်းၼႆႉ ၶုၼ်ဢိၼ်းၼၼ်ႉၵေႃႈသမ်ႉ ပလၢင်ႇသမ်ႉမႆႈၶႃႈဝႃႈ မႆႈဢဝ် မႆႈႁွၼ်ႉႁွၼ်ႉမႆႈမႆႈၼႆႉ ၵမ်းၼႆႉ လုၵ်ႉၼင်ႈလႆႈၼႃႇ ၼင်ႈလႆႈၼႃႇ ၵမ်းၸႅတ်ႈတူၺ်း ထိပ်ႉပယသူမ်ပတ်ႉၶႃႈဝႃႈ ၸႅတ်ႈတူၺ်း မီးမႁႃႇပုရုတ်ႉၵေႃႉလႂ်ၼႆႉၼႆဝႃႈ မႃးႁဵတ်းႁႂ်ႈပလၢင်ႇၵဝ်ၶႃႈမႆႈၼႆႉၼႆဝႃႈ။ ၵမ်းၼႆႉ ၸႅတ်ႈတူၺ်း သမ်ႉႁၼ်ပၢင်တၢႆးဝႃႈ ပၢင်တၢႆးၼၼ်ႉ ၶႂ်ႈလူႇတၢၼ်းသေ ဢဝ်တူဝ်ၸႂ်လူႇတၢၼ်းၼႆဝႃႈ။ ဢူဝ်း ပေႃးၵဝ်ၶႃႈဢမ်ႇၸွႆႈတႄႉ ၵဝ်ၶႃႈၼင်ႈလႆႈၼႆၼႆဝႃႈ။ ၵမ်းၼႆႉ လူင်းမႃးႁႅဝ်ၵေႃႈ မႃးၵေႃႇၾႆးဝႆႉၶႃႈဝႃႈ မႃးၵေႃႇၾႆးဝႆႉယဝ်ႉၼႆၵေႃႈ ႁဵတ်းပွမ်တူဝ် ႁဵတ်းၵူၼ်းထဝ်ႈၵူၼ်းၵႄႇ တွင်ႉမႆႈၼႃႇၼႆဝႃႈ တွင်ႉမႆႈၼႃႇယဝ်ႉၼႆဝႃႈ ပေႃးဢမ်ႇလႆႈၵိၼ်ၼႆ ၸႂ်တေၶၢတ်ႇယဝ်ႉၼႆဝႃႈ။ ၵမ်းၼႆႉ မႃးႁၼ်ပၢင်တၢႆးၼၼ်ႉၼႃႇ ၵဝ်ၶႃႈၶႂ်ႈၵိၼ်ၼိူဝ်ႉပၢင်တၢႆး ၼႆဝႃႈ။ ၵမ်းၼႆႉ ၶုၼ်ဢိၼ်းၼၼ်ႉၵေႃႈ ယွၵ်ႇၼၼ်ႉၶႃႈၼႃႇ ယွၵ်ႇတူၺ်းၼၼ်ႉၶႃႈၼႃႇ ယွၵ်ႇတူၺ်း ၸွင်ႇတေႁတ်းတႄႉယူႇႁႃႉ ၼၼ်ႉၶႃႈၼႃႇ တေႁတ်းလူႇတၢၼ်းတႄႉယူႇႁႃႉ ၼႆဝႃႈ။ ၵမ်းၼႆႉ ပၢင်တၢႆးၼၼ်ႉၵေႃႈဝႃႈ လႆႈ ၼႆဝႃႈ ၶႃႈႁဝ်းတေၵႂႃႇ ဢဝ်တူဝ်ၸႂ်ၶႃႈသေ လူႇတၢၼ်းၵူၺ်း ၼႆဝႃႈ။ ၵမ်းၼႆႉ ၵဝ်ၶႃႈသုမ်ၾႆးဝႆႉတၢင်းပုၼ်ႉၼႆႉ ၼႆဝႃႈ။ ၵမ်းၼႆႉ ပၢင်တၢႆးၼၼ်ႉၵေႃႈ ၵႂႃႇႁၼ်ၵွင်ၾႆးၵေႃႈ သမ်ႉၵေႃႈဝႅၼ်သႂ်ႇၵွင်ၾႆးၶႃႈဝႃႈၼေႃႈ။ ပေႃးဝႅၼ်သႂ်ႇၵွင်ၾႆး ၾႆးသမ်ႉမႆႈၶႃႈဝႃႈ။ ႁဵတ်းသင် ၵမ်းၼႆႉ ပႆမႃးႁႃၶုၼ်ဢိၼ်းၼၼ်ႉၼေႃႈ။ ၵမ်းၼႆႉ ၶုၼ်ဢိၼ်းၵေႃႈ သမ်ႉ ၶုၼ်ဢိၼ်းၵေႃႈ ၸုၵ်းၽႄႈပႂ်ႉ ႁဵတ်းသင်ၾႆးၸဝ်ႈသမ်ႉမႆႈၶႃႈလႃႇ ၼႆဝႃႈ။ ၵမ်းၼႆႉ ၶုၼ်ဢိၼ်းၵေႃႈ ပေႃးၶိုၼ်းပႅင်လၢင်ႉႁႂ်ႈၶိုၼ်းပဵၼ်ၶုၼ်ဢိၼ်းၶိုၼ်းၶႃႈဝႃႈၼေႃႈ။ ၶိုၼ်းပဵၼ်ၶုၼ်ဢိၼ်းၶိုၼ်း ဢဝ်လႃႈ ဢၵျွင်းဝႃႈ ၶုၼ်ဢိၼ်းၼႆႉ မႃးၸၢမ်းၸႂ်ၵဝ်ၶႃႈလူင်ၼႆ ၼႆဝႃႈ။ ဢၼုမေႃးတၼႃႇလူၺ်ႈပႃးၶႃႈၼႃႇ ၼႆဝႃႈ။ ပၢင်တၢႆးၼၼ်ႉၵေႃႈ လႆႈမူတ်း လႆႈၵုသူဝ်ႇၵႂႃႇ ပေႃးဝႃႈတူဝ်ၵဝ်ႇ ၸုၼ်ႉၵႂႃႇပႅတ်ႈယဝ်ႉၶႃႈၼေႃႈ။ ဢၼ်ဢဝ်တူဝ်ၵဝ်ႇလူႇတၢၼ်းပႅတ်ႈၼႃႇ ၵေႃႈလႆႈၵုသူဝ်ႇၵႂႃႇ လႆႈၵုသူဝ်ႇပႅတ်ႈၼႃႇ။ ၶႃႈမီးလၢႆႉသူတ်း ၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆႉၶႃႈၼေႃႈ။ ၶႃႈလၢႆႉသူတ်းတၢင်းတိၵ်ႉတွၵ်ႉၶႃႈၼေႃႈ။ ၽၢၵ်ႇတိတ်းတၢမ်းၶႃႈၽွင်ႈၶႃႈ ၵူႈၵေႃႉၶႃႈၼေႃႈ။ တၢင်းၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉၼႆႉၶႃႈၼေႃႈ။ တၢင်းၾဵတ်ႉပုၵ်ႉၶႃႈ ပဵၼ်လိၵ်ႈတႆးၼႆႉၶႃႈၼေႃႈ။ ၸိုဝ်ႈၶႃႈပဵၼ်လိၵ်ႈတႆးၶႃႈၼေႃႈ။ ၸၢႆးပဝ်ႇလႅင်းၵူၺ်းၶႃႈၼေႃႈ။ တၢင်းတိၵ်ႉတွၵ်ႉၵေႃႈ ပဵၼ်လိၵ်ႈတႆးလႄႈ လိၵ်ႈထႆးၼႆႉၶႃႈၼေႃႈ။ ၶူၼ်ႉႁႃၵၼ်လႆႈၶႃႈ။ တၢင်းယူႇထုပ်ႉသမ်ႉ ပဵၼ်လိၵ်ႈၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ ၸၢႆးပဝ်ႇလႅင်းၼႆႉၶႃႈၼေႃႈ။ ZAJAN ၸၢႆးၼႆႉၶႃႈၼေႃႈ။ BAO ပဝ်ႇၼႆႉၶႃႈၼေႃႈ။ ၸၢႆးပဝ်ႇ LENG လႅင်းၼႆႉၶႃႈၼေႃႈ။ ၽၢၵ်ႇတိတ်းတၢမ်းၶႃႈၽွင်ႈၶႃႈ ၵူႈၵေႃႉၶႃႈၼေႃႈ။